ພາພີ່ນ້ອງຊື້ຂອງທີ່ຕະຫຼາດຄັບພີ່ນ້ອງ. ສຳລັບຄລິບນີ້ ມື້ນີ້ກໍມີຕະຫຼາດນັດຖະໜົນຄົນເດີນພ້ອມພີ່ນ້ອງ. ດຽວຈະພາພີ່ນ້ອງຂີ່ເລາະອອກໄປທາງໜ້າເບິ່ງກ່ອນ ຫາໝ່ອງ ຫາທີ່ຈອດລົດກ່ອນພີ່ນ້ອງ ເພາະວ່າຄົນຫຼາຍເນາະ. ຄົນກໍມາຫາຈັບຈ່າຍຊື້ຂອງໃນຕະຫຼາດນັດ ຕະຫຼາດນັດ ຕະຫຼາດຄອງຖົມ. ມື້ນີ້ກໍມີຕະຫຼາດ ມີອາຫານ ຜັກຜົນລະໄມ້ໃຫ້ເລືອກຊື້ເລືອກຫາໄດ້ຕາມໃຈມັກເນາະພີ່ນ້ອງ. ຢູ່ໃນຕະຫຼາດ ບຂສ ອຳເພີນ້ຳໂສມນີ້ລະ ເພິ່ນກໍມາເປີດທ້າຍຂາຍຂອງເປັນຕະຫຼາດ ເບິ່ງເອົາພີ່ນ້ອງ. ຝັ່ງຊ້າຍມືກຳລັງພາກັນຂາຍຂອງ ເຕັ້ນຄົນເດີນໄປມາຈັບຈ່າຍຊື້ຂອງ ຄ່ອຍໄປຄ່ອຍມາເນາະພີ່ນ້ອງເນາະ. ແຕ່ວ່າຊິໄປຫາໝ່ອງຈອດລົດກ່ອນ ຈັ່ງວ່າຊິລົງເດີນລົງຍ່າງອອກໄປຫາຊື້ຂອງ. ໂອ້ ລົດຈອດເຕັມຄັບພີ່ນ້ອງ ສອງຂ້າງທາງ. ວົນໄປວົນມາຫາໝ່ອງຈອດລົດກ່ອນພີ່ນ້ອງ. ກໍມີດອກໝ່ອງຝາກລົດ ແຕ່ວ່າບໍ່ຢາກເຂົ້າໄປພີ່ນ້ອງ. ຫາໝ່ອງຈອດມີດອກ ຝັ່ງທາງ ບຂສ ທາງພຸ້ນໜ້າຈະມີ. ດຽວພາພີ່ນ້ອງລ້ຽວຊ້າຍເຂົ້າໄປຝັ່ງ ບຂສ ກະແຕ່ມີໝ່ອງວ່າງໃຫ້ຈອດເນາະ. ສ່ວນມາກກໍມີແຕ່ລົດໃຫຍ່ ລົດເກັງ ລົດປິກອັບ ຈອດຕາມຂ້າງຟຸດບາດຖະໜົນຫົນທາງເປັນແຖວ. ແຕ່ວ່າລົດນ້ອຍ ມໍເຕີໄຊ ສາມລໍ້ ຊາເລັ້ງ ກໍຕ້ອງມາຈອດທາງ ບຂສ ຂ້າງຕຶກນີ້ລະ.